बीजेडी नेतांको मिछो प्रतिश्रुति सुनिबाकू अमंग जनता दलर ब्लॉक स्तरीय आदिवासी समावेश रे चेयर फांका 24 वर्षर स्थिर सरकार रे आदिवासींको करा जाइछि अनदेखा मंचरे भाषण देउछंती नेता हेले अधारु अधिक चेयर पड़िछि फांका रेडाखोल निर्वाचन मंडलीर किसिंडा अंचल रे बीजेडी पक्षरु आयोजित होइथिला नाटीदेवल ब्लॉक स्तरीय आदिवासी समावेश जेउथिरे अतिथि भाबे जोग देइथिले बीजेडी रो राज्यसभा सांसद निरंजन बीसी एवं रेडाखोल बीजेडी विधायक प्रार्थी प्रसन्न आचार्य जोड़ी संखरे वोट देबा पई कहिले नेता हेले भूली गले निरीह आदिवासींको समस्या को संबलपुर जिले रे सहस आदिवासी वर्ष वर्ष धरी जंगल रे रही आसुथिले भी सेमानंकु जंगल जमी अधिकार पट्टा मिलुनी राज्य 1992 पेशा आईन लागू करा जाइनी एमिति अनेक असुविधा दे गति करुछंती आदिवासी माने हेले सेमानंको दुख सुनिबाकु केहि नाहंती संघीय व्यवस्था रे दुई सरकार रो कोऑर्डिनेशन रे ओडिसा आहुरी भारत देश रे एक नंबर हे पारबा पेशा एक्ट 1996 रे जहा करा जाइछे सेटा ओडिसा रे आमरो शेड्यूल एरिया रे शेड्यूल डिस्ट्रिक्ट रे केवल कार्यकारी हेसी नॉन शेड्यूल एरिया रे आमर जन 23टा जिला नॉन शेड्यूल डिस्ट्रिक्ट अछि सेना पेशा एक्ट लागू नै होए पेशा एक्ट अनुसारे शिक्षा स्वास्थ्य गमनागमन जलसेचन सामाजिक विकास अर्थनैतिक विकास कला संस्कृतिर विकास सबुथिर विकास जनता आदिवासी माने निर्णय नेबे ताकर गाँव केन्ता करी उन्नति हेबा सेथिर लागि भी एसडीसी करा हेछि सबडे केन्द्र को मिछ बदनाम करबाकु जाई प्रसन्न आचार्य निज दल सरकार को गुमर खोलिछंती कहिछंती आदिवासी को जमी पट्टा जोगाई बारे राज्य सरकार विलंब करिछंती ଏବେ ଆସନ୍ତୁ ଶୁଣିବା 24 ବର୍ଷର ଏସ୍ଥିର ବିଜେଡି ସରକାରର ଅପାରଗତା ଯୋଗୁଁ କିଭଳି ନାନାଦି ସମସ୍ୟା ଭୋଗୁଛନ୍ତି ଆଦିବାସୀମାନେ କିନ୍ତୁ ଚଳବୁ ଆମେ ତ ଘର ରାସ୍ତା ନାହିଁ ପାଣି ଟିକେ ନାହିଁ ପାଣି ବୁହଞ୍ଚୁ ଯାଇକି ଆମେ ନଈରୁ ପାଣି ଖାଉଛୁ ଏମିତି କଥା ହେଇନା ଆମ ଘର ନିକି ଦୁଆର ନାହିଁ ତଥା ପ୍ରା ଭୂଇରେ ନା ଶୁଣି ଶୁଣି ମହାସିନ ଆମେ ରହୁଛୁ କିଛି କାକିରା କରିବୁ ଆଜ୍ଞା ଆମ ତଥାପି ଛୁଆର ଚାଳ ପକାଇଲି ଯା ଏ ଯେ ଏକ୍ସଟ୍ରା 35 କିଲୋ ଚାଳ ହେବା କଥା ଆଜ୍ଞା 5 କିଲୋ ଚାଳ ସେ କରିଦିନା ପ୍ରା ରହିଛି ଘର ଆଜି ତଥାପି ବିଡ଼ିଓ ବାପୁଟା ଘର ଠିଆ ଫଟୋ କିନା ଘର ଛାଡ଼ି ଦେଇଛି ସିଏ ଜାଗା କହୁଛି ତମ ନାଁ ନଉ କି ଗାଁ ଆଣିକି କିଛି ନାହିଁ ଆଜ୍ଞା ବୁଟ ଦେଲି ସବୁ ଦେଲି ମୋ କି ଘର ଦର ନାହିଁ ପାଣି ଅସୁବିଧା ଅଛି ଆଉ ରାସ୍ତାଘାଟ ବି ଅସୁବିଧା ଅଛି ଆଉ ଆମର ଜାଗା ବାଡ଼ି ଟିକେ ନାହିଁ ପଟା ପତ୍ର ବି ନାହିଁ ଘର ଟିକେ ଆଜ୍ଞା ଦେଲେ ଆମ ଘର ଆମ ନାଁରେ ଘର ଆସିଲେ ଅନ୍ୟ ନାଁକୁ ପୁଣି ଦେଇଦେଉଛି ବିକ୍ରି କରିଦେଉଛି ଆମ ଘର ଟିକେ ବି ପାଇଲୁନି ସେ ଛଣକୁରିଆରେ ରହିଛୁ ଆଉ ଦୁଃଖ ସୁଖ କରିକିରି ମୂଲ ମଜୁରୀ କରି ଆଜ୍ଞା ଚଳୁଛୁ ଏମିତି ଆଜ୍ଞା ସରପଞ୍ଚକୁ କହୁଛୁ ୱାର୍ଡ ମେମ୍ବରକୁ ବି କହୁଛୁ ସମିତି ସଭାକୁ କହୁଛୁ ଆଜ୍ଞା ଯାହା କହିଲେ ଆଜ୍ଞା ହଁ ହଁ କରିବେ ଭୋଟ ନେଇ ସାରିଲେ ଆଉ ଆଜ୍ଞା କେହି ନାହିଁ କିଛି ବିଜେଡି ନେତାଙ୍କ ଉପରେ ଆଦିବାସୀଙ୍କ ଭରସା ପାଉନି ନବୀନ ପଟ୍ଟନାୟକଙ୍କର 24 ବର୍ଷ ଶାସନ ପ୍ରତି ଆଦିବାସୀଙ୍କ ଆଶା ବି ଭାଙ୍ଗି ଗଲାଣି ରେଡ଼ାଖୋଲୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ମନୋଜ ଖୁଣ୍ଟିଆଙ୍କ ସହ ଶଙ୍କର ପୃଷ୍ଟି ଓ କାଳୁଚରଣ ସାହୁଙ୍କ ରିପୋର୍ଟ ଅର୍ଗସ ନ୍ୟୁଜ୍ ମୋବାଇଲ ଫୋନ୍ ଓ ସାଙ୍ଗସାଥୀ ଆପଣଙ୍କ ପିଲାଟିର ପାଠପଢ଼ା ଓ କ୍ୟାରିୟରକୁ ପ୍ରଭାବିତ କରୁଛି କି ଆପଣ ସେଥିପାଇଁ ବିବ୍ରତ କି ତେବେ ଆଜି ହିଁ ଆସନ୍ତୁ ଆପଣ ଚାହୁଁଥିବା ମନ ଲାଗି ସମ୍ପୂର୍ଣ୍ଣ ଆବାସିକ ସ୍କୁଲ ଟିଏସ୍ସି ଗୁରୁକୁଲ ଗୋଠପାଟଣ ଭୁବନେଶ୍ୱର ଯଦି ଆପଣଙ୍କୁ ଆମ ଭିଡ଼ିଓଟି ଭଲ ଲାଗିଲା ତେବେ ଆମ ଚ୍ୟାନେଲକୁ ଲାଇକ୍ ଶେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ